大教员这个精神合作啊，刚好也是我们郑和精神的一个发扬和传承。 Development of BRI project in Myanmar is also very important. Development and security is always work together. ຄິດວ່າສື່ມວນຊົນມີບົດບາດ ແລະ ມີໜ້າທີ່ທີ່ສຳຄັນຢ່າງຍິ່ງຄ່ະ ທີ່ຈະຊ່ວຍສົ່ງເສີມ ແລ້ວກໍເຜີຍແຜ່ຂໍ້ມູນນະຄະ ທີ່ເປັນປະໂຫຍດສຳລັບທຸກຝ່າຍ ແລະ ຊ່ວຍກັນປ້ອງກັນການເຜີຍແຜ່ຂໍ້ມູນທີ່ໄມ່ໃຊ່ເປັນຄວາມຈິງ. ເພາະສະນັ້ນໜ້າທີ່ທີ່ສຳຄັນທີ່ສຸດຂອງສື່ມວນຊົນນະຄະ ໃນອາຊຽນກໍຄືເປັນສື່ກາງຄ່ະ ທີ່ຈະສົ່ງເສີມຄວາມສຳພັນລະຫວ່າງພູມິພາກ ລະຫວ່າງປະເທດໃນພູມິພາກນີ້ໃຫ້ດີຍິ່ງຂຶ້ນຄ່ະ. Earthquake situation, what very important thing I noticed is China became the most effective and most energetic neighboring country friend to help Myanmar. It started with, you know, that 100 million yuan support and now expanded into 1 billion yuan. So China could be the strongest partner for Myanmar for reconstruction process. ລາວເຮົາໃນນາມເປັນສະມາຊິກຂອງອາຊຽນເນາະ ແລ້ວກະຢູ່ໃນກອບການຮ່ວມມືຫຼາຍໆເນາະ ບໍ່ວ່າຊິເປັນສະຫະລັດລາວເນາະ ກໍຈະສາມາດປະກອບສ່ວນໃຫ້ການຮ່ວມມື ບໍ່ສະເພາະແຕ່ໃນອາຊຽນເນາະ ເຊິ່ງປັດຈຸບັນນີ້ເຮົາກໍມີເສັ້ນທາງລົດໄຟລາວ-ຈີນເນາະ ເຊິ່ງສາມາດ ຕໍ່ໄປຈະສາມາດຮ່ວມຕໍ່ກັບຈີນເນາະ ຈົນຮອດບັນດາປະເທດໃນອາຊຽນຕ່າງໆ. ສະນັ້ນກໍຊິເປັນ ຄືປັດຈຸບັນນີ້ກໍສາມາດສົ່ງອອກຫຼາຍສິນຄ້າເນາະ ຈາກລາວ ບໍ່ສະເພາະແຕ່ລາວເນາະ ບັນດາປະເທດອ້ອມຂ້າງຕ່າງໆ。 现在我们呢有很多香蕉是就通过中老铁路进入北京，大约的话每一批次在占到2/3以上是进入新发地市场。所以第一个是有一个价格的优势、成本的优势，第二个呢可能更有保证，因为它的运输啊比较标准化，所以它的损耗率会很低，所以它的这个间接的又再次降低了成本。 I think between Malaysia and China, and also between China and ASEAN and the world. First, you started solar, then you have hydro, now you have nuclear. You have the technology, you have the product, and you have the service. ລາວ ແລະ ຈີນມີສາຍພົວພັນຮ່ວມມືທາງການທູດກັນມາຕັ້ງແຕ່ຍາວນານຫຼາຍທົດສະວັດຜ່ານມາແລ້ວ ແລະ ພວກເຮົາໄດ້ປະຕິບັດການຈັດຕັ້ງຮ່ວມມືກັນຄືກັນ ລາວ-ຈີນ 4 ດີເນາະ ທິດ 4 ດີ ແມ່ນບ້ານໃກ້ເຮືອນຄຽງທີ່ດີ, ເພື່ອນມິດທີ່ດີ, ສະຫາຍທີ່ດີ, ຄູ່ຮ່ວມມືທີ່ດີ. ການນຳຂອງສອງປະເທດເຮົາກໍໄດ້ມີການຮ່ວມມືກັນ ແລະ ກະຍົກລະດັບການສາຍພົວພັນກັນເປັນຄູ່ຮ່ວມຊະຕາກຳ. 因为习主席提的五大家园这个精神合作啊，刚好也是我们郑和精神的一个发扬和传承。郑和下西洋经过30多个国家，其中主要的关系也是东盟。通过这个提出呢，我想进一步会加深中国和东盟的合作。